ମୁଇଁ 250 ରେ ଢୋଲ୍ ନାଚିଛେଁ, ଭାବ। 250 ରେ? 250 ରେ। ଆରେ ବାପରେ! 250 ରେ ଦେଗାଁ କେ ଯାଏଁ। ହଁ, ହଁ। ମୁଇଁ ଯେତେ ଦୁଃଖେ ଥିନି, ହଁ, ହଁ। ହେତେ ଭଗବାନ ମତେ ସୁଖେ ବି ଦେଇଛନ୍। ହଁ। ପ୍ରଥମ କରି ଯେତେବେଳେ ଡଣ୍ କନି, ମୁଇଁ ଡଣ୍ ପାର୍ଟି କନି, ହଁ। ମୁଇଁ ଗୁଟେ ଗାଡ଼ିଟେ ଆନନି। ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ। କେନ୍ତା ଅଛ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ଥିବ। ଆଜି ଆମର୍ ସାଙ୍ଗେ ଏନ୍ତା ଜଣେ କଳାକାର ଅଛନ୍, ଯିଏ କି ଡଣ୍ ଜଗତରେ ପଶ୍ଚିମ ଓଡ଼ିଶାରେ ଘରେ ଘରେ ପରିଚିତ ଅଛନ୍। ଛୁଆନୁ ବୁଢ଼ା ତକ୍ ସମସ୍ତେ ଜାନିଛନ୍। ଡଣ୍ ନାଚବାର୍ ସାଙ୍ଗେ ସାଙ୍ଗେ ସମ୍ବଲପୁରୀ ଗୀତ ବି ଗାଇଛନ୍। ଯେତେ ବି ସମ୍ବଲପୁରୀ ଗୀତ ଗାଇଛନ୍, ସବୁ ମିଲିୟନ ମିଲିୟନ ଭ୍ୟୁ ଯାଇଛେ। ଜୁହାର ଦାଦା। ଜୁହାର। କେନ୍ତା ଅଛ? ବହୁତ ବଢ଼ିଆ। ବହୁତ ଦିନୁ ଭାବିଥିନି ଆପଣଙ୍କର ଠାନକେ ଆସମି ଆଉ ଆପଣଙ୍କର ସାଙ୍ଗେ ପୋଡକାଷ୍ଟଟେ ବନାମି ବୋଲିକରି। ଆଜି ଆପଣଙ୍କର ଠାନକେ ଆସିକରି ବହୁତ ଭଲ୍ ଲାଗୁଛେ। ଆପଣଙ୍କୁ ପଶ୍ଚିମ ଓଡ଼ିଶାରେ ଘରେ ଘରେ ଜାନିଛନ୍। ଆପଣଙ୍କର ପରିଚୟ ଟିକେ ଦେବେ। ନମସ୍କାର ଦର୍ଶକ ବନ୍ଧୁ, ଶ୍ରୋତା ବନ୍ଧୁ, ସମସ୍ତଙ୍କୁ ମୋର ପ୍ୟାର ଭରା ଜୁହାର। ଆଉ ମୋର୍ ନାଁ ହେଲା କୁନା ବଗର୍ତ୍ତି, ମୋର୍ ଗାଁ ହେଲା ପୁରୁଣାପାଏନ୍, ଆମର ବ୍ଲକ ହଉଛେ ତରଭା, ଡିଷ୍ଟ୍ରିକ୍ଟ ହଉଛେ ସୋନପୁର। ଆପଣଙ୍କର ପରିବାର ବିଷୟରେ ଟିକେ କହିବେ, କିଏ କିଏ ଅଛନ୍ ପରିବାରରେ? ଆମେ ପୁରା ଜଏଣ୍ଟ ଫ୍ୟାମିଲି ଅଛୁଁ ସମସ୍ତେ, ମା, ବାପା, କକା, କାକି, ମୋର୍ କାକା ମାନେ ଦୁଇଟା ଭାଇ, ଆଉ ଆମେ ବି ଦୁଇଟା ଭାଇ। ମ୍ୟାରେଜ କଲେନ କି କେନ୍ତା? ହଁ, ମ୍ୟାରେଜ କଲିନ, ଝିଅ ଦୁଇଟା, ପୁଅଟେ। କେତେ ପଢିଛନ୍ ଆପଣ? ମୁଇଁ ମେଟ୍ରିକ ତ ପଢନି। ମେଟ୍ରିକ। ସ୍କୁଲ ଲାଇଫରେ କେତିନ୍ କେତେ କଲଚରାଲ ପ୍ରୋଗ୍ରାମ ହେସି, ଆପଣ ପାର୍ଟିସିପେଟ କରୁଥିଲେ କି କେନ୍ତା ସ୍କୁଲ ଲାଇଫରେ? ନାଇଁ, କେନ୍ତା ବୋଇଲେ ଆମର୍ ଲାଇଫ, ଆମର୍ ସ୍କୁଲରେ ଏବେ ଆମର୍ ପଢଲା ବେଲକେ ହେତ୍କି ଟିକେ ନାଇଁ ଥାଇ। ହେତ୍କି ଟିକେ ନାଇଁ ଥାଇ। ହଁ, ସ୍କୁଲରେ ଫଙ୍କସନ ମାନେ ହୁଏ, ଯେନ୍ଟା କି ଛୋଟିଆ ଛୋଟିଆ ଫଙ୍କସନ ମାନେ, ହଙ୍କର ଅଗଷ୍ଟ 15 ହେଲା କିବା ଯେକୌଣସି ଫଙ୍କସନଟେ ହେଲେ ହୁଏ, ଯେ ସେନେ ଡଣ୍ ଗୀତ୍ ଗାଏ। ସେଟା ଆଜ୍ଞା ମାନେ ବହୁତ କୁନା କିନାରେ ଗଲା ବଲ। ହଁ ଆଜ୍ଞା କହୁନ୍। କୁଟ ପଦେ ବୋଲୁନ୍। ତାପରେ ଯେବେ ଡଣ୍ ଗୀତ୍ ପଦେ ଗାଇବେ। ସେତ୍କି ବେଲୁ ମୁଇଁ 7 ପଢଲା ବେଲୁ ଡଣ୍ ଲାଇଫକେ ମୁଇଁ ଆସିଥିଲି ନ। ଆପଣ ଯେତ୍କି ବେଲେ ଡଣ୍ ଲାଇନକେ ଆସିଲେ, ଆପଣଙ୍କର ଗୁରୁ କିଏ? ମୋର୍ ବାପା। ବାପା ନୁ ଏକା ଶିଖିଥିଲେ? ପହଲା ପ୍ରୋଗ୍ରାମ କେନକେ ଯାଇଥିଲେ? ସୋର୍ ତ ନାଇଁ ନ, ବହୁତ ବର୍ଷର କଥା। ଯେନ୍ଟା କି ଆମେ ପହଲା ପ୍ରୋଗ୍ରାମ, ମୁଇଁ ଏତ୍କି ସୋର୍ ଗୋଟେ ଅଛେ ଯେ ସେତ୍କି ବେଲକେ ବରେପାଲି ନୂଆପଡ଼ା ନେ ବସିକରି ପାନ ଦୁକାନେ। ଏଟା ଗୋଟେ ଗୀତ ଫେମସ ଚାଲିଥିଲା। ହଁ, ହଁ। ଯେ ମୋର୍ ବବା ପୁଅ ଆର୍ ମୁଇଁ, ଆମେ ଡ୍ୟାନ୍ସ କରୁଁ ସେନେ। ତା ମାନେ ମୁଇଁ ମେଲ୍ ପାର୍ଟ କଲେ ସେ ଫିମେଲ୍ ପାର୍ଟ କରେ। ଆର୍ ଯେତେବେଲେ କି ଆମେ ଡ୍ୟାନ୍ସ କରୁଁ, ସେନେ ତାର୍ ମାନେ ଆମେ ସେନୁ ଟିକେ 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 କରି ଆଗକେ ବଢଲା, ତାର୍ ଡଣ୍ ଲାଇଫକେ। ମୋର୍ ବାପା ଭାବଲା ଯେ ତାର୍ ଦ୍ୱାରା ହେବା, ଟିକେ ଦେଖୁଁ ବଏଲା। ବୋଇଲେ ଚାଲଲା, ଚାଲଲା, ଚାଲିଛେ। ଆପଣ ଯେନ୍ ଡ୍ୟାନ୍ସ କରୁଥିଲେ, ମାନେ ଆପଣଙ୍କୁ କେତେ ବର୍ଷ ହଉଥିଲା ସେଇ ଟାଇମରେ? 10-12 ବର୍ଷ ହେନ୍ତା ହଉଥିଲା। ପ୍ରୋଗ୍ରାମ ମାନେ ଯାଉଥିଲେ ଡ୍ୟାନ୍ସ କରବାର୍ ଲାଗି? ହଁ। ବେଲେ ଆପଣ ଡ୍ୟାନ୍ସ ବି ଭଲ୍ କରୁଥିଲେ? ହଁ, ଡ୍ୟାନ୍ସ କରୁଥିନୁ ମାନେ ସେ ବେଲର୍ ଡ୍ୟାନ୍ସ ଆର୍ କେନ୍ତା ଥିବା, ଲାଲଟିନ୍ ଜାଲିକିରି କିବା ଗ୍ୟାସ୍ ଜାଲିକିରି ଡଣ୍ ପ୍ରୋଗ୍ରାମ ମାନେ କରୁ। ହଁ, ହଁ। ଏଭେ ଯେନ୍ତା ତାର୍ ମାନେ ଲାଇନ୍ ନି ହେଲେ କି ଜେନେରେଟର ନି ହେଲେ ଡଣ୍ ପୁରା ବନ୍ଦ ବି କରି ଦଉଛୁଁ। ସେତ୍କି ବେଲକେ ହେନ୍ତା ଦୁନିଆ ନାଇଁ ଥାଇ। ଟାୟାର ବି ଜାଲିକିରି ପ୍ରୋଗ୍ରାମ କରିଛୁଁ, ଲାଲଟିନ୍ ଜାଲିକିରି ପ୍ରୋଗ୍ରାମ କରିଛୁଁ, ଗ୍ୟାସ୍ ଲାଇଟ୍ ଜାଲିକିରି ପ୍ରୋଗ୍ରାମ କରିଛୁଁ। ଆର୍ ଯେନେ ପେଣ୍ଡିଂ କ୍ୱାର୍ଟର ଦିଅ ତ ସେନେ ଡିବ୍ରି ଦିଅ। ତାର୍ ମାନେ ସେ ଡିବ୍ରିରେ ନାକ୍ ଭିତର ମାନେ ପୁରା କଲା ହେଇଯାଏ ସେଥିରୁ। ହଙ୍କର ଗୋଟେ ଘର ଭିତରେ ଯଦି ଡିବ୍ରି ଜାଲିଲେ ଯୁଡ଼ି ଆର୍ ପେଣ୍ଡିଂ ହେବ, ସେ କଲାଟା କେନ୍ ଆଡ଼େ ଯିବା? ସେ ଟାଇମରେ ଲାଇନ୍ ହେତେ ନି ଥାଇ। ଇହାଦିନ ତ ମାନେ ଲାଇନ୍ ଆଭେଲେବଲ ଅଛି। ପୁରା, ସେ ଟାଇମରେ ବିଲକୁଲ ଲାଇନ୍ ଏନ୍ତା ନି ଥାଇ। ଆପଣ ଦୂତୀରେ ବି ବାହାରୁଥିଲେ? ଦୂତୀ ହଉଛେ ମୋର ଫାର୍ଷ୍ଟ ରୋଲ। First roll. କେତେ ବର୍ଷ ନାଚିଲେ? ଦୂତୀରେ ଆରେ ଆମେ ବହୁତ ବର୍ଷ ନାଚିନି। ଦୂତୀରେ ମୁଇଁ ନିଜେ ପାର୍ଟି କରବାର ତ ଦୂତୀ ରୋଲ କରିଛେଁ। ରାଧାରେ ବି ଆପଣ ରୋଲ କରିଛନ୍? ହଁ, ରାଧା ବି ତାର ମାନେ 2 ବର୍ଷ, 3 ବର୍ଷ କରିଛେଁ। ଏବେ ଆପଣ କୃଷ୍ଣ ଭୂମିକାରେ ଅଭିନୟ କରୁଛନ୍? କୃଷ୍ଣ ଆଗରୁ ବି କରୁଥିଲି। ଆଗରୁ ବି କରୁଥିଲେ? ଦୂତୀ କୃଷ୍ଣ ମୁଇଁ ଷ୍ଟାର୍ଟିଂ। ଦୂତୀ ବି ବାହାରେ, କୃଷ୍ଣ ବି ବାହାରେ। ଯେତେବେଳେ କି ମୋର ଷ୍ଟାର୍ଟିଂ କଥା କହୁଛେଁ, ଆମେ ଆମର୍ ଖେତେ ଧାନ ଖରି ମାରୁଥାଉଁ। ଆଉ ଗୁଟେ ତରଣୀ ବଲସନ୍ ଆମର୍ ପାନମୁରାର ଦାଦାଟେ, ସେ ବାଣୀ ପାଠ କରସି, ବହୁତ ବଢ଼ିଆ ପାଠ କରସି। ଆଉ ସେ ଦାଦା ମତେ ପରିଚିତ କରାଲା। ଆମର୍ ଇ ଫଲସାପଦର ଗୁଟେ ପାର୍ଟି ହେଇଥିଲା। ଯେ ସେଟା ମୁଇଁ ସବେ ବ୍ୟାଚଲର ଥିନୁ। ସବେ ବ୍ୟାଚଲର ଥିନୁ। ତାପରେ ମତେ ନେଲା ଅର୍ଜୁନପୁରରେ ମୋର୍ ପହଲା ପ୍ରୋଗ୍ରାମ, ଦୂତୀ ପ୍ରୋଗ୍ରାମ, ସେଟା ମୋର୍ ଜଣାଶୁନା ପ୍ରୋଗ୍ରାମ। ହଁ। କେନ୍ତା କରବା, କେନ୍ତା ନି, ମେରକେଟିଆ ଆମେ ଦିଶୁଛେ। ହେଁ? ଆମେ ସେମାନେ ଭିତରେ ହେନ୍ତା ଥିଲେ। ହଁ। ସେତିକି ମୋର୍ ଭଏସ ଟିକେ କ୍ୱାଲିଟି ଥିଲା, ସେଟା ମୁଇଁ ଗ୍ୟାରେଣ୍ଟି ଦେମି। ହଁ, ହଁ। ପିଲା ଭଏସ, କିଛି ତାର ମାନେ ଲଢା କିଲ୍ଲା ନାଇଁ। ହଁ, ହଁ। ଏନ୍ତା ଯେ ରେଗୁଲାର ପ୍ରୋଗ୍ରାମ କରୁଛୁଁ, ରେଗୁଲାର ପ୍ରୋଗ୍ରାମରେ କାଣା ମୋର୍ ଟଟି ମୋର୍ ମାନେ ଫାଟି ଯାଉଛେ, କ୍ରେଜ ହେଇଯାଉଛେ। ସେଟା କାଣା? ପ୍ରୋଗ୍ରାମ ନେ କେତେ 6 ମାସେ ଗୁଟେ ପ୍ରୋଗ୍ରାମରେ ନାଚବ, ହେନ୍ତା ହଉଥିଲା। ବୋଇଲେ ଏଥିଲାଗି ଦୂତୀର କନି ସେନେ ମୁଇଁ ତ ନାଇଁ କହିପାରେ, ବାକି ସେନେ ପୁରା ପାଗଲ ହେଇଗଲେ ଦୂତୀ ରୋଲ ମୋର୍ ଦେଖିକରି। ହଁ। ସେ ଏରିଆ ପୁରା ହଲଚଲ ହେଇଗଲା ଯେ ପୁର୍ନା ପାର ଦୂତୀ ଛୁଆଟେ ବାହାର ହଉଛେ। ଏନ୍ତା ତାର ମାନେ ହେଇଗଲେ। ତା ପଛେ ହେତ୍କେ ସେ ଫର୍ସାପଦରର ଦେହେରୀ ବସନ୍ ମାମୁଟେ, ସେମାନେ ଖରାପ ହେଇଗଲେନ। ଆଉ ସେ ମାମୁଁ ଯୋଗାଯୋଗ ହେଇକରି ଏନ୍ତା କରି ଆମେ ଗୁଟେ ଟିମ୍ଟେ କଲୁ। ସେ ମାମୁଁ ମ୍ୟାନେଜର ରହିଲେ, ଟିମ୍ଟେ କଲୁ, ଯେନ୍ଟା କି ତାର ମାନେ ବାଣୀ ଥିଲେ ମୋର୍ ମାର୍ଶାଲ, ଚିନ୍ତା ସର୍ଗିପାଲିର, ଆଉ ଚୁଟି ଦାଦା ବସନ୍ ଅର୍ଜୁନପୁରର, ଆମର ଏଇ ଅର୍ଜୁନପୁର। ରାଧା ରୋଲ କରୁଥିଲେ, ଆଉ ଦୁସା ଦାଦା କୃଷ୍ଣ କରୁଥିଲେ, ଯେନ୍ଟା କି ଆମର ଫର୍ସାପଦର। ସେ ଅର୍ଜୁନପୁର ଫର୍ସାପଦର। ବୋଇଲେ ସେଥିରେ ଡଣ୍ଡ ଆମର ଷ୍ଟାର୍ଟ ହେଲା। ମୁଇଁ ଦୂତୀ ରୋଲ, ଆଉ ମାଟୁ ଢୁଲିଆ ବେଲାରପାଲିର। ଏନ୍ତା କରି ଟିମ୍ଟେ ଏଇଟା କରିଥିନୁ ପୁରା। ଖତରା ପ୍ରୋଗ୍ରାମ ହୁଏ। ହଁ। ତାପରେ ପରେ ଆମର ଭାଗବତ କୃଷ୍ଣ ଯେନ୍ ଏବେ କରୁଛେ ସେ ଭାଇ, ହଁ। ସେ ହେତ୍କେ ରାଧା ରୋଲରେ ତାହାକେ ଆନନୁ। ସେ ଚୁଟି ଏଜେଡ୍ ହେଇଗଲୁନ ଦାଦା ଟିକେ ବୋଲିକି ତାହାକେ ବସାନୁ। ହଁ। ସେ ରାଧା ରୋଲ କଲା। ତାର ପଛେ ହେତ୍କେ ପ୍ରୋଗ୍ରାମ ଆମର ଏନ୍ତା ଚାଲଲା ଯେ, ହଁ। ନାଇଁ କହନ। ଆପଣ ଯେତ୍କି ବେଲେ ଦୂତୀରେ ଅଭିନୟ କରୁଥିଲେ, ସେ ଟାଇମରେ ମୁଇଁ ଆପଣଙ୍କର ପ୍ରୋଗ୍ରାମ ଦେଖିଥିଲି। ଆଉ ଆପଣ ଯେତ୍କି ବେଲେ ଷ୍ଟେଜକେ ଯାଏସନ୍, ମାନେ ଏନ୍ତା ହିସାବେ ନାଚସନ୍ ଯେ ମାନେ ପୁରା ମୁଣ୍ଡ ଖରାପ ହେଇଯିବା। ନାଇଁ, ସେ ବେଲକେ ଜୋର ନାଚୁଥିଲି, ଦୂତୀ ରୋଲରେ ଗୁଟେ ଏତ୍କି ନାଚବାରଟା, ହେଟା ଫେଲ୍ ହେ। ହଁ। ଦୂତୀ ରୋଲ ନାଇଁ ନାଚବାର କଥା। ହଁ। ଭାଇ, ପିଲା ଜୋଶ ଥାଏ। ହଁ। ହଁ। ନାଚିକିରି ହେଲେ ଲୋକକେ ହେଲେ ମୋହିତ କରମି ବୋଲେ, ହଁ। ଆଉ ପୁରା ଧୁରକୁଟା ନାଚେ ପୁରା। ସେଟା ଗୁଟେ ହେନ୍ତା ଜନି ଥିଲା। ଡଣ୍ଡରେ ରାଧାର ଭୂମିକା ଟିକେ ମୁଖ୍ୟ ଥିସି। ଯେତ୍କି ବେଲେ ଆପଣ ରାଧା ଭୂମିକାରେ ଅଭିନୟ କଲେ, କେନ୍ତା ହିସାବେ ଆପଣ ପ୍ରଶ୍ନ ଉତ୍ତର ପ୍ରିପାରେସନ କରୁଥିଲେ? ଦେଖ, ପ୍ରଶ୍ନ ଉତ୍ତର କରବାର୍ ମାନେ ସେଟା ଥିଲା ଆମର ଚାଣ୍ଡାଲ ଭାଇ ଯେନ୍ଟା ହଁ, ହଁ। ଥିଲା, ସେ ଦା ଅଛନ୍ ତାହେଲେ ବି, ପ୍ରୋଗ୍ରାମ ତାଙ୍କର ବି ବଢିଆ ଚାଲିଛେ। ତାଙ୍କର ନାଁରେ ଗୀତ ଗୁତି ଲେଖା ଲୁଖି କନୁ ସବୁ ଆମେ, ସବୁ ମିଶିକରି। ଆଉ ସେ ଦା ବି ବଢିଆ ଭଲ୍। ଆଉ ଗୀତ ସବେ ସବୁଆଡେ ଜାନି ଶୁନିକରି ସବୁ ଏ ତାର୍ ଗୀତ, ସେ ତାର୍ ଗୀତ, ସେ ତାର୍ ଗୀତ କରିକରି ଆମେ ଗୁଟେ ଏକ ମାଲିର୍ ଗୀତ ନାଇଁ ଗାଇ। ହଁ। ସେ ତାର୍ ଗୀତ, ସେ ତାର୍ ଗୀତ, ସେ ତାର୍ ଗୀତ, ସବକର୍ ଗୀତ ଆମେ ପ୍ରୟୋଗ କରୁଥିନୁ, ଆମେ ରାଧା ରୋଲ କରୁଥିନୁ। ଥୋଡ଼ି ମୁଇଁ ତ ରାଧା ରୋଲ ଆଗରୁ ନି କରିଥାଏ ନା। ହଁ। ବୋଇଲେ ମୁଇଁ କାଣା ଭାବନି, ସବେ ତ ପିଲାଟିଆ ଅଛୁ। ରାଧା ଗୁଟେ ଫେନ୍ କେନ୍ କେନ୍ ଉରି ଯିମି। ହଁ, ହଁ। ମୁଇଁ ରାଧା ରୋଲ କରମି, ଚାଲ ବେନି। ମୁଇଁ ତ ଦୂତୀ ରୋଲ ଏନ୍ତି କରୁଥିନି। ହଁ। ତ କାଁ ହେଲା ରାଧା ରୋଲ କରେ? କରମି, ମତେ ଗୁଟେ ଜ୍ଞାନଟେ ଦେଲେ କିଏ ଜାଣିଛ? ମଙ୍ଗଳ ବାରିକ ସାର୍, ସେ ଗୁରୁଙ୍କୁ ମୋର କୋଟି ଜୁହାର। ଯେତେବେଳେ ମୋର ଦୂତୀ ରୋଲ ଦେଖିଲେ, ବାବୁ, ତୁଇ ଦୂତୀ ରୋଲ ଛୋଟ ହେଇଯାଉଛେ ତୋତେ। ହଁ, ହଁ। ଆର୍ ତୁଇ ଦୂତୀ ରୋଲ ଯେତେ ଦୂତୀ ରୋଲ କଲେ ବି ନା ନି କମଉ। ତୋତେ ଭଲ୍ ବଲବେ, ବାକି ନା ନି ପାଉ। ତୋର୍ ଦ୍ୱାରା ରାଧା ପାର୍ଟ ବି ହେବା, କୃଷ୍ଣ ପାର୍ଟ ବି ହେବା। ଆଉ ମୂଳରୁ ମୁଇଁ କୃଷ୍ଣ କରୁଥିନି। ତାକର୍ ଗୁଟେ ମୁଇଁ ଜ୍ଞାନ ପାଇଗନି ତା ମାନେ। ଓହୋ, ଏନ୍ତା ଅଛେ। ଠିକ୍ ଅଛେ, ବେନି ସେ ଗୁରୁଙ୍କର ମୁଇଁ ତାହାକୁ କୋଟି କୋଟି ଜୁହାର। ସେ ଗୁରୁଙ୍କର ୟାଦ୍ ଟିକେ ମତେ ଏବେ ବି ତାର୍ ମାନେ ଲାଗ୍ସି, ସେ ଗୁରୁଙ୍କର ଲାଗି ମୁଇଁ ଆଜି ଗୁଟେ ବଡ ପାର୍ଟଟେ କରି ପାରୁଛେଁ ବୋଲି। ଏଇଟା ତ କରୁଥିନି ମୁଇଁ ଆଗରୁ। ସବୁବେଲେ ମୋର୍ ଗୁଟେ ଡାଉଟ୍ ଥିଲା, ଯେତ୍କି ବେଲେ ଆପଣ ପ୍ରୋଗ୍ରାମ କରସନ୍, କୃଷ୍ଣ ରାଧାକେ ପ୍ରଶ୍ନ ପଚରାସି, ବାଣୀକେ ପ୍ରଶ୍ନ ପଚରାସି, ଆଉ ଦୂତୀକେ ବି ପ୍ରଶ୍ନ ପଚରାସି। ମାନେ ପ୍ରଶ୍ନ ଯେନ୍ ପଚରାସନ୍, ସେମାନେ ଗଲା ମୋର୍ ସେ ଆନ୍ସର ଦେଇଦେସନ୍। ଆଗରୁ ଇଟା ପ୍ରିପାରେସନ୍ ଥିସନ୍ କି କେନ୍ତା? ହଁ, ହେଟା ଶୁନ, ଯଦି ଆମେ କାଣା, ଡଁଡ୍ ପାର୍ଟି ଯେନ୍ କରିଛୁଁ, ଆମେ ଯେନ୍ ନାଚି ଯାଉଛୁଁ, ହଁ। ଇଟା ତାର୍ ମାନେ ଆମର୍ ପେଟର୍ ଲାଗି। ହଁ, ହଁ। ଆମର ଦୁଇ ପଇସା କମାମୁ, ଆର୍ ଦୁଇ ପଇସା ଘରକେ ଆନମୁ ବୋଲିକିରି ଆମର ଆଶା। ତ ଆମେ ଯଦି ସେ ଜାଗାରେ ଝଗଡ଼ା ଲାଗଲେ ତ ଫେଲ୍ ନା। ହଁ। ତ ଲୋକଙ୍କୁ ଅଭିନୟ ଆମେ ଦେଖାବାର ଅଛେ, ହଁ, ହଁ। ଯେ ସତେ ଷ୍ଟେଜରେ ଲାଗୁଛନ୍ କେ। ହଁ, ହଁ। ଓକଲିଆ ପ୍ରଶ୍ନଟେ ପଚରାଲେ ବି, ସେଥିରୁ ବି ଆମେ ପୁରା ରେଡି ହେଇଥିସୁଁ। ହଁ, ହଁ। ସେଟା ବି କଥା ହେଇକରି ଆମେ ଯାଇଥିସୁଁ। ହଁ। ଆର୍ ଏନ୍ତା ନି ଥାଏ ଯେ ଅକସ୍ମାତ ଜଣେ ଗୋଟେ ପଚରେଇ ଦେବ। ସେଟା ମେଜ୍ ମଙ୍କୁ ହେସି। ଯେତ୍କି ବେଲେ କୃଷ୍ଣ ରାଧାକେ ପ୍ରଶ୍ନ ପଚରାବା, ସେତ୍କି ବେଲେ କୃଷ୍ଣ କହେବେ, ତମେ ଯଦି ଇଥିର୍ ପ୍ରଶ୍ନ ଉତ୍ତର ନି କହେଲ ବେଲେ ତମେ କାଁ ରାଧା? ଏତକ ରାଧା ରାଗ ହେଇକରି ଉତ୍ତର କହେବେ, ମାନେ ଆଗରୁ ପ୍ଲାନିଂ ଥିସି ସେଟା। ପ୍ଲାନିଂ ଥିସି। ସେଟା ଗୁଟେ ଦର୍ଶକ ଖୁସି ହେବେ ଦେଖି। ଦର୍ଶକ ଖୁସି ହେବେ। ହଁ। ସେଟା ଗୁଟେ ଲୋକଙ୍କୁ ଏଫେକ୍ଟ ବୋଲି ଗୁଟେ ଜିନିଷଟେ ନି ଅଛେ କାଁ, ଲୋକଙ୍କୁ ତାର ମାନେ ଧକ୍ ଲାଗଲା ଭଳିଆ, ହଁ। ତାର ମାନେ ସେନ୍ତା ଲୋକଙ୍କୁ କରବେ ବୋଲିକି, ଲୋକଙ୍କୁ ହେନ୍ତା ଭାବବେ ବୋଲିକି ଆମେ କରସୁଁ ସେ ଜିନିଷଟା। ପାରେ କି ଯଦି ଆନ୍ସର ଦି ଦେତେ ବେଲେ ହେତେ ଭଲ୍ ନି ଲାଗତା। ବାକି ମୁଇଁ ନି ଜାନି ବୋଲବେ, ଆଉ ଟିକେ ପରେ ଯେହେତୁ କହିଦେବେ ପ୍ରଶ୍ନ, ବେଲେ ଦର୍ଶକକୁ ବି ଟିକେ ଭଲ୍ ଲାଗବା। ବାଧ୍ୟ ଭଲ୍ ଲାଗବା। ସେଟା ଲୋକଙ୍କର ତାର ମାନେ ଗୁଟେ ମଜା ନି ବଲସନ୍ କାଁ। ଲୋକ ଦେଖିକିରି କାଣା ଯେ ମଜା ପାଇଲେ, ଯଦି ମୁଇଁ ଗୀତ ଖାଲି ଗାଇ ନାଇଁ ଯିମି, ତ ସେ ରାଧା ଯଦି ଗୀତ ତାର ଗାଇ ନାଇଁ ଯିବା ବୋଲେ ଲୋକଙ୍କୁ ଆରୁ ମଜା ଲାଗବା? ଆପଣ ଗୁଟେ ଗୁଟେ ଜାଗାକେ ଯାଉଛନ୍ ପ୍ରୋଗ୍ରାମ କରବାର୍ ଲାଗି, ଗୁଟେ ଗୁଟେ ଗାଁରେ ଆପଣଙ୍କୁ ଧୁମଧାମରେ ସ୍ୱାଗତ କରସନ୍, ସେ ଟାଇମରେ ଆପଣଙ୍କୁ ଦେଖିକରି କେନ୍ତା ଲାଗ୍ସି? ଶୁଣ, ସେତେବେଲକେ ଯେତେବେଲକେ ସ୍ୱାଗତ ବି କରସନ୍, ହଁ, ମୋର୍ ମନ ଭିତରେ ଗୁଟେ ମୁଇଁ ଭଗବାନଙ୍କୁ ଡାକୁଥିସି। ହଁ, ହଁ। ମୁଇଁ ଭଗବାନଙ୍କୁ ଡାକସି। ଆର୍ ସେମାନେ ଆମକୁ ୱେଲକମ୍ କରସନ୍। ସେଟା ବି ମୁଇଁ ସେଇ କୃଷ୍ଣ ଜୟ ଜଗନ୍ନାଥ, ହେ ପ୍ରଭୁ ନାରାୟଣ, ଇଟା ଚାଲିଥିବା ନ ମୋର୍ ସ୍ମରଣରେ, ଆର୍ ମୋର୍ ହାତ ସବୁବେଳେ ମୋର୍ ମନ ଭିତରେ ଏଟା ଚାଲିଥିବା ନ। ମୁଡ଼ିଆ ମାରୁନ୍ କି ଜୁହାର କରୁନ୍, ଜାଣା ବି କରୁନ୍। ଆର୍ ଧୂପଖାଡ଼ି ଜାଲବେ ବୋଲେ ବି ଧୂପଖାଡ଼ି ନାଇଁ ଜାଲ ବଲସି। କେନ୍ତା ବୋଲେ ଭଗବାନଙ୍କର ଆଲତି ସେଟା, ଆମେ ଭଗବାନ ନୁହେଁସେ। ଆମେ ଗୋଟେ କଳାକାର, ଆମକୁ ସ୍ୱାଗତ କରୁଛୁ, ଇଏ କେତେ ବଡ଼ ହେଲାନି। ସେଟା ବି ନେଇକରି ଆମେ ଗାଡ଼ି ଆଘେ, ବିଶ୍ୱକର୍ମା ଆଘେ, ହଁ, ହଁ, ଜାଲି ଦେସୁ। ବାକି ବହୁତ ଖୁସ ଲାଗୁଥିବା, ମାନେ ଗୁଟେ ଗାଁକେ ଯାଉଛନ୍ ଆଉ ସେ ଗାଁରେ ଧୁମଧାମରେ ଯେହେତୁ ସ୍ୱାଗତ କରୁଥିବେ, ସେ ଟାଇମରେ ଗୁଟେ ନିଜକେ ଗର୍ବ ଏନ୍ତା ଲାଗୁଥିବା। ହଁ, ନାଇଁ, ବାଧ୍ୟ ତାର ମାନେ ଲାଗ୍ସି। ଆର୍ ମତେ ବିଲକୁଲ ହେନ୍ତା ନାଇଁ ଲାଗେ। ମୁଇଁ ଖାଲି କହେସି ପରେ ମତେ ଗୋଟେ ଫିଲ୍ ଅଲଗା ଲାଗି ଯାସି, ମୁଇଁ ଭଗବାନଙ୍କୁ ଧ୍ୟାସି। ହଁ, ହଁ। ଅଲଗା ଜିନିଷ ମୁଇଁ କିଛି ନାଇଁ ଭାବେ ସେ ସମୟ। ଆପଣ ଟିଟଲାଗଡ଼ ଯାଇଥିଲେ, ସେ ଜାଗାରେ ଆସିଲେ ଝନେ ଆଉ ଆପଣଙ୍କୁ ପ୍ରଶ୍ନ ପଚରାଲେ, ସେ ଟାଇମରେ ଆପଣ ଆନ୍ସର ଗଲା ମୁଠ୍ ସେ ଦେଇଦେଲେ। କେନ୍ତା ହିସାବେ ଆନ୍ସର ସୋର ହେଲା ଯେ ଆପଣ ଗଲା ମୁଠ୍ ସେ ଆନ୍ସର ଦେଇଦେଲେ? ଶୁଣୁନ୍, ସେଟା ବି ଅଛେ। କାରଣଟା କାଣା, ଷ୍ଟୋରିକାଲ ଯଦି ଆମେ କରୁଛୁଁ, ଡଣ୍ଟେ ନାଚୁଛୁଁ, ତ କିଛି ଆମେ ଟିକେ କିଛି ଜାନିଥିବାର କଥା। ଆର୍ କିଛି ବି ନାଇଁ ଜାନଲେ, ସେଥିରୁ ବି କିଛି ମୂଲ୍ୟ ଏକା ନାଇଁ ନ। ଟିକେ ଆମେ ତ ଗୁଟେ ଲେଖକ ନୁହେଁସେ କି ଆମେ ବଡ଼ କବି ନୁହେଁସେ କି ବଡ଼ ଜ୍ଞାନୀ ନୁହେଁସେ ଯେ ଆମେ ସବୁ କିଛି ଜାନିଥିବାର କଥା। ଯେତେ ଜାନିଛୁଁ, ଯଦି ବି ଜାନିଛୁଁ, ଜାନଲା ପ୍ରଶ୍ନ ପଚରାଲେ ସୋର୍ କହିହେସି। କେବେ ଏନ୍ତା ହେଇଛେ, ଦର୍ଶକ ପ୍ରଶ୍ନ ପଚରିଛନ୍ ଆଉ ଆପଣ ସେଥିର୍ ଆନ୍ସର ନି ଜାନି, କେନ୍ତା କରମି, କେନ୍ତା କରମି ବୋଲିକରି ଭାବିଛନ୍? ହଁ, ବହୁତ ହେଇଛେ। ଗୁରୁମାନଙ୍କୁ ମୁଇଁ ରାତିରେ ବି ଫୋନ କରିଥିଲି, ଏଇ ତ ପ୍ରଶ୍ନ, ଗୁରୁମାନେ ଫୋନ ବି ନି ଉଠାଲେ। 2 ବଜେ ଗୁରୁ ହେଲେ ଫୋନ ଉଠାବେ କି? ହଁ। ତ ବହୁତ ଏନ୍ତା ହେଇଛେ। ହଁ କର, ଦର୍ଶକ 100 ଦର୍ଶକ ଯାହା, ଆମେ କଳାକାର ଗୁଟେ। ଅନେକ ଟୁଣୁ ଅନେକ ଲୋକର ପ୍ରଶ୍ନ ବାହାରବା। ତ ଥୋଡ଼ି ଆର୍ ଆମେ ଜାନିଛୁଁ। ବ୍ରହ୍ମା ପରେ ବେଦ ଲେଖିଲେ, ସେ ବେଦ ତାପରେ ନି ପାଇଲେ କେତେ ବେଦ ଲେଖିଛେ। ହଁ, ହଁ। ତ ଆମେ ଗୋଟେ କଳାକାର ମାନେ, ଆମେ ଏତ୍କି ଯେ ମନୋରଞ୍ଜନ କରି ଯାଉଛୁଁ, ଯେନ୍ଟା ଜାନିଛୁଁ କହି ଦଉଛୁଁ, ଆର୍ ଯେନ୍ଟା ନାଇଁ ଜାନିଥିମୁ, ହଁ ଆଜ୍ଞା, କହେମା, କହେମା ବୋଲିକରି ବି ସକାଳ କହି ଦଉଛୁଁ, ଆର୍ ଯେନ୍ଟା ନାଇଁ ଜାନି ବି ବୋଲିକରି କହି ବି ଦଉଛୁଁ। ଆପଣ ଯେତ୍କି ବେଲେ ପହେଲା ପ୍ରୋଗ୍ରାମ କରବାର୍ ଲାଗି ଯାଇଥିଲେ, ପହେଲା ପ୍ରୋଗ୍ରାମ ଯେନ୍ କଲେ, କେନ୍ତା ଫିଲିଂ ଲାଗୁଥିଲା? ନର୍ଭସ ଲାଗୁଥିଲା କି କେନ୍ତା? ନାଇଁ, ମତେ ଛୁଆ ଦିନୁ ମୁଇଁ ପ୍ରୋଗ୍ରାମ କରୁଛେଁ। ହଁ। ତ ମତେ କେଭେ ନର୍ଭସ ନାଇଁ ଲାଗେ। ହଁ। ଛୁଆ ଦିନୁ ମୁଇଁ ପ୍ରୋଗ୍ରାମ କରୁଛେଁ। ହଁ। ଆର୍ ମୋର୍ ଜୀବନରେ ମୁଇଁ ବହୁତ ଷ୍ଟ୍ରଗଲ କରିଛେଁ। ମୁଇଁ ଯେତେ ଦିନ ଡଣ୍ଡ ନାଚୁଥିନି, ଦେଖ, ମୁଇଁ ଦୁତି ପାଠ କରିଥିନି, ଦୁତି ପାଠ ଯେନ୍ କରୁଥିନି, ଆମେ ପ୍ରୋଗ୍ରାମ କରୁଥିନୁ। ଦୁତି ପରେ ପରେ, ଦୁତି ପରେ ତ ସେନେ ଦୁତି ଷ୍ଟେଜ ପ୍ରୋଗ୍ରାମ କରେ। ଆଉ ଖରା ମାସେ ଯେତେବେଲେ ଆମର ଚୈତ ମାସେ ମହାପ୍ରଭୁ ଡଣ୍ଡ ବାହାରିଲେ, ଆମ ଡଣ୍ଡ ନିଜେ ଉଠାସୁଁ। ଇନେ ମୁଇଁ କୃଷ୍ଣ ରୋଲ କରେ। ବୋଲେ ଏନ୍ତା ଏନ୍ତା କରି, ଏନ୍ତା ଏନ୍ତା କରି, ଏନ୍ତା ଏନ୍ତା କରି ଯେତେବେଲେ କି ମୋର୍ ସବୁ ଚାଲଲା, ତାପରେ ମୁଇଁ ଟୁକେଲ ପାର୍ଟି ପଲେଇ ଗଲି। ଆମର ମା ସମଲେଶ୍ୱରୀ ଝଙ୍କାର ଦଣ୍ଡ ନୃତ୍ୟ। କେତେ ବର୍ଷ ନାଚିଲେ ସେଥିରେ? ସେନେ ନାଚିନି 7 ବରଷ। କୃଷ୍ଣ ଭୂମିକାରେ ଅଭିନୟ। କୃଷ୍ଣଟା 7 ବରଷ ନାଚିନି। ଆଉ ସେଟା ଆମର ପାର୍ଟି ପୁରା ଘଟା ଘୁମ ଚାଲିଥିଲା। ଆର୍ ଟୁକେଲ ମାନେ ଫେମସ ଥିଲେ। ଯେନ୍ଟା କି ତାର ମାନେ, କୁନ୍ତି ଦିଦି ଥିଲା, ଆଉ ତା ପଛେ ରେଣୁକା ଦୂତୀ ଥିଲା, କୁନ୍ତି ବାଣୀ ଥିଲା, ଆର୍ ବାସନ୍ତୀ, ତାର ମାନେ ତିନି ବହନୀ। ବାସନ୍ତୀ ତାର ମାନେ ରାଧା ରୋଲ କରୁଥିଲା, ଆଉ ତମାଲ ଆଜ୍ଞା ସେଥିରୁ ମ୍ୟାନେଜର ଥିଲେ। ତ ସେତ୍କି ବେଲୁ ଆମେ ମୋର ଗୁଟା ଘୁମ ମୋର ଚାଲଲା ତାର ମାନେ ପ୍ରୋଗ୍ରାମ କୃଷ୍ଣ ରୋଲ। କୃଷ୍ଣ ରୋଲ ଯେତେବେଳେ ମୋର ପ୍ରୋଗ୍ରାମ ଚାଲଲା 7 ବରଷ ତକ୍, ମୁଇଁ 250ରେ ଡଣ୍ଡ ନାଚିଛେ ଭାବ। 250ରେ? 250ରେ। ଆରେ ବାପରେ! 250ରେ ଦେଗାଁକେ ଯାଏଁ। ହଁ, ହଁ। ଏବେ ଡଣ୍ଡୁଆ ମାନେ କାଁ କରୁଛନ୍, କଳାକାର ଭାଇ ମାନଙ୍କୁ କାହାକେ ମୁଇଁ ନି କହେବାର୍, ସମସ୍ତଙ୍କୁ ମୋର କୋଟି ଜୁହାର। ମୁଇଁ କାହାକେ ପକ୍ଷପାତର କରିବି ନି କହେବାର୍। ଏବେ ଯାର୍ ବି ଟିକେ ନାଁ ହେଇଗଲା, ହଁ, ହଁ। ତାହାକେ ଆର୍ ଛିଁ ନି ପାର, ପଇସା ହେତ୍କେ ସେ ଡିମାଣ୍ଡ କରବା। ହଁ, ହଁ। ହଁ। ହେଲେ ଆମେ ହେତ୍କି ବରଷ ତକ୍ ବି ଟୁକେଲ ପାର୍ଟିରେ ଆମର ହେତ୍କି ବି ତାର ମାନେ ହେ ସମୟ ତ ୟୁଟ୍ୟୁବ ନି ଥାଏ। ହଁ, ହଁ, ହଁ। ୟୁଟ୍ୟୁବ ଯଦି ଥିତା ବୋଇଲେ ହେ ସମୟ କେ ଇମାନଙ୍କନୁ ଆଗୁଆ ଆମେ ନାଁ ପାଇଥିତୁ। ୟୁଟ୍ୟୁବରେ ଆପଣଙ୍କର ଡଣ୍ଡ ଲାଖ ଲାଖ, ମିଲିୟନ ମିଲିୟନ ଭ୍ୟୁ ଯାଏସି। କେଭେ ଭାବିଥିସନ୍ ଏତ୍କି ଲୋକମାନଙ୍କର ପ୍ୟାର ମିଲବା ବୋଲିକରି? ନାଇଁ, କେଭେ ନାଇଁ ଭାବି। ଆଉ ଦର୍ଶକ ପ୍ୟାର ଦେଇଛନ୍ ଆଉ ଦେଇଥିବେ ବୋଲି ମୋର ଆଶା। କେଭେ ବି ନାଇଁ ଭାବି। ଆରୁ ମୁଇଁ ବି କେଭେ ତାର ମାନେ ନାଇଁ ଭାବି ଯେ ଆମର୍ ଡଣ୍ଡଟା ଏତ୍କି ହିଟ୍ ହେଇଯିବା ବୋଲି। ହଁ। ହିଟ୍ ହେଇଯିବା ବୋଲେ ବେଶୀ ତ ନାଇଁ, ଛୋଟ କରି କହୁଛେଁ ମୁଇଁ। ଯେତେ ତାର ମାନେ ଆମେ ଷ୍ଟ୍ରଗଲ କରିଛୁଁ, କହି ପରେ ମୋର୍ ଜୀବନରେ ମୁଇଁ ବହୁତ 250ରେ ଡଣ୍ଡ ନାଚିଛେଁ ବୋଇଲେ ଭାବ, ମୁଇଁ ଦେଗାଁକେ ଯାଇଛେଁ ଡଣ୍ଡ ନାଚି। ଆମର୍ ଗାଁରୁ 250ରେ। ସେଟା ଫେନ୍ ସାଇକଲେ ଯାଏଁ। ଆପଣ ମେହନତ କରିଛନ୍ ବୋଲିକରି ଆଜି ପଶ୍ଚିମ ଓଡ଼ିଶାରେ ଡଣ୍ଡ ଜଗତରେ ଘରେ ଘରେ ପରିଚିତ ହେଇପାରିଛନ୍। ହଁ, ସେଟା ଦର୍ଶକମାନଙ୍କର ପ୍ୟାର, ଆପଣମାନଙ୍କର ୟୁଟ୍ୟୁବ ଆଜ୍ଞାମାନଙ୍କର ପ୍ୟାର। ଆର୍ ୟୁଟ୍ୟୁବ ତ ନାଇଁ ଥିଲେ ଆମେ କଳାକାର ମାନେ ସବେ ଏକା ସେ ଗାଁ ଗୁହାଲେ ଯେନ୍ତା ଗାଁ ରହିଯାଇଥିସି, ହେନ୍ତା ଏକା ହେଇଯାଇଥିତା। ଆପଣ ଯେନ୍ ଆପଣଙ୍କର ଡଣ୍ଡ ପାର୍ଟିଟା କଲେ, କେଭେନୁ ଷ୍ଟାର୍ଟ କଲେ ସେଟା? ମୁଇଁ ଡଣ୍ଡ ପାର୍ଟି 2012-13 ଆଡ଼େ ହେନ୍ତା ଷ୍ଟାର୍ଟ କରିଛେଁ। 12-13 ଆଡ଼େ ଷ୍ଟାର୍ଟ କରିଛେଁ। ଯେନ୍ଟା କି ତାର୍ ମାନେ ମୁଇଁ ଟୁକେଲ୍ ପାର୍ଟିରେ ଥିନି। ଆର୍ ସେ ମୋର୍ କେଚ୍ କେଚ୍ ଟିକେ ଦେଖିକିରି ମତେ ଟିକେ ଭଲ୍ ନାଇଁ ଲାଗଲା, ସେଟା ପାରିବାରିକ କଥା, ସେ କଥା ଛାଡ଼ି ଦିଅ, ନାଇଁ କହୁଁ। ଆଉ ସେନେ ଭଲ୍ ନାଇଁ ଲାଗଲା, ବାରମ୍ବାର ହେଲା ମୁଇଁ ହେତ୍କି ଦୁରିଆ ଯାଇକିରି, ମୁଇଁ ତ ତାର୍ ପଛେ ମୁଇଁ ମ୍ୟାରେଜ୍ କନି। ମ୍ୟାରେଜ୍ ଯେତେବେଲେ କନି, ମୋର୍ ଝିଅ ହେଲା, ତାର୍ ପଛେ ମତେ ଯିବାର୍ ଲାଗି ସିଆଡ଼େ କଷ୍ଟ ହେଲା, ଇଆଡ଼େ ଘରେ ଛାଡ଼ିକରି। ତାର୍ ପଛେ ସେଥିର୍ ଲାଗି ମୁଇଁ ସେତ୍କି ଦୁରିଆ ନାଇଁ ଯାଏ, ଆରୁ ସେନେ ଥାଇକରି ମୁଇଁ ପ୍ରୋଗ୍ରାମ ଗୁଟେ ଗୁଟେ ରଖେଁ। ପିଲା ପାର୍ଟି କବାର୍ ଲାଗି। ପିଲା ପାର୍ଟି ଯେନ୍ ଯେତେବେଲେ ମୁଇଁ ଷ୍ଟାର୍ଟ କନି, ସେନୁ ଗୁଟେ କହୁଛେଁ ଗୁଟେ ମଜା କଥାଟେ। ପିଲା ପାର୍ଟି ଯେତେବେଲେ ମୁଇଁ ଷ୍ଟାର୍ଟ କନି, ସେଟା ରାଧା ଥିଲେ ଟଙ୍କଧର ବାଗ, ଯେନ୍ଟା କି ମୋର୍ ଦାଦାଟେ। ଏବେ ମୋର୍ ବଡ଼ସଲାଟେ ହେବେ ସେଟା। ଜାଣିଛ କି ନି? ଆଉ ଆମର୍ ନୀଲଦୂତୀ ଯେନ୍, ହଁ, ହଁ। ନୀଲଦୂତୀ ଥିଲେ ସେ ଭାଇ। ଆଉ ବାଣୀ ଥିଲା କିଏ? ବାଣୀ କିଏ ଥିଲା, ମନେ ନି କରି ପାରୁଛେ। ହଁ, ହଁ। ନାଇଁ, ନୀଲ ବାଣୀ କରୁଥିଲେ। ହଁ, ହଁ। ଆଉ ଦୂତୀ କିଏ ଥିଲା, ମୁଇଁ ମନେ ନି କରି ପାରୁଛେ, ଆମେ କୃଷ୍ଣ ଥିନେ ସେଟା। ଯେ ଆମେ ଇଟା ତାନେ ମାନେ ମୁଇଁ ଯେନ୍ ପ୍ରୋଗ୍ରାମ ଛିନୁଥିଲି, ଇଟା ଗୁଟେ ପାର୍ଟିଟେ କରିଥିଲି ଏନ୍ତା କରି। ଏନ୍ତା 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 ପାର୍ଟି ପଲେଇ ଗଲା, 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 ଗଲା। ଆସ୍ତେ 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 ସବେ ଜୁଟି ଆଇଲେ ସବୁ ଆଡୁ। ହେତ୍କେ ପାର୍ଟି ଆରମ୍ଭ କଲୁ। ଇଟା ମେନ୍ ମୂଲ ହଉଛେ ନୀଲ ଆର୍ ମୁଇଁ। ଆମର ଦୁହି ଲୋକ ହଉଛେ ମୂଲ ପାର୍ଟି କରବାର୍। ହେତି ଚାଲିଛେ, ପାର୍ଟି ଚାଲଲା ହେତ୍କେ। ଆପଣ ପାନ୍ ଡଣ୍ଡରେ ବି ପ୍ରୋଗ୍ରାମ କରିଛନ୍? ବହୁତ୍। କେତେ ବର୍ଷ କଲେ? ଦେଖ, ମୁଇଁ 7 ପଢଲା ବେଲୁ ମୁଇଁ ପାନ୍ ଡଣ୍ଡରେ ଚାଲିଛେଁ, ସିଧା ଗଲା ଆମର୍ ଏବେ କେନ 3-4 ବର୍ଷ ହେଲା ମୁଇଁ ନାଇଁ ଯିବା। ନାଇଁ ହେଲେ ସବୁବେଲେ ଯାଉଥିଲି ଆମର୍ ଘରର୍ ପାର୍ଟିଟା। ତାପଛେ ଆମର୍ ଯେନ୍ ଉଠାସୁଁ ମହାପ୍ରଭୁ ଡଣ୍ଡ, କାଁ ହେସି କି ହେ ସମୟକେ ମୋର୍ ପ୍ରୋଗ୍ରାମ, ଷ୍ଟେଜ ପ୍ରୋଗ୍ରାମ କେତେ କେତେ ହେଇଯାଉଛେ। ହେଥିର୍ ଲାଗି ଦିନେ ଖାଲି ଘରେ ମାନି ଦେସି, ଆଉ ପ୍ରୋଗ୍ରାମ ପଲାସି। ପାନ୍ ଡଣ୍ଡ ବେଲେ କାଣା? ସେ ବାବଦରେ ଟିକେ ଯଦି କହେତେ ବେଲେ ସମସ୍ତେ ଟିକେ ଜାନି ପାରତେ। ପାନ୍ ଡଣ୍ଡ ବେଲେ କାଣା? ସେଟା ହଉଛେ ଶିବଙ୍କର ତାଣ୍ଡବ, ଯେନ୍ଟା କି ଝାମୁ ଯାତ୍ରା କହେସନ୍। ସେଟା ଶିବ, ତାର୍ ମାନେ ଶିବ ପାର୍ବତୀଙ୍କର ଝାମୁ ଯାତ୍ରା ଟାଇମ୍, ଯେନ୍ଟା କି ଚୈତ୍ର ମାସେ। ସେ ସମୟକେ ଶିବ ମନ୍ଦିରକେ ଗଲେ ବି ପୁଣ୍ୟ ନାଇନ। ଶିବ ତ ବାହାରେ ଥିବେ ନା, ଝାମୁ ଯାତ୍ରା କରୁଥିବେ। ହଁ, ହଁ। ହେଥିର୍ ଲାଗି ଖରା ମାସେ ମନ୍ଦିରକେ ବି ଯିବାର ମୋର୍ ହିସାବେ ବାରଣ ଏକା। ଯେନ୍ଟା ଶାସ୍ତ୍ର କହୁଛେ, ଶିବ ସଦାବେଲେ ତ ସେମାନେ ଝାମୁ ଯାତ୍ରା ରହିବେ ଖରା ମାସେ, ଚୈତ୍ର ମାସେ। ମାସେ ପ୍ରୋଗ୍ରାମ ହେସି? ନାଇଁ, ଆମରଟା 21 ଦିନ ହେସି। 21 ଦିନ। ଆଉ ଯଦି ଫେନ୍ 21 ଦିନ ଯଦି ଫେନ୍ ପ୍ରୋଗ୍ରାମ ମାନେ ରହିଥିବା, ଭଲ୍ କଳାକାର ମାନେ, ସବୁ ବର୍ଷ ସବୁ କଳାକାର ନି ଆସନ୍, ଭଲ୍ କଳାକାର ମାନେ ଆଇଲେ ଫେନ୍ ଯଦି ଏଟା ପ୍ରୋଗ୍ରାମ ଥିବା ମେରୁ କରିକି ଫେନ୍ ଯାଇକି ନାଚି। ବର୍ଷା ମାସେ ଆପଣଙ୍କର ପ୍ରୋଗ୍ରାମଟା ଡାଉନ ହେସି କି କେନ୍ତା? ବର୍ଷା ମାସେ ହେନ୍ତା ଗୁଟେ ଗୁଟେ ହେସି, ଯେନ୍ଟା କି ତାର୍ ମାନେ ଯେ ଫୁଲ୍ ଦାୟିତ୍ୱପୂର୍ଣ୍ଣ ନେବା, ଯେ ଫୁଲ୍ ଦାୟିତ୍ୱ ନେବା, ସେଟା ହେସି। କାରଣଟା କାଣା କି, ଯୋଉ ଗୁଟେ ନିକେ ପ୍ରୋଗ୍ରାମ ଯାଇଛୁଁ, ତାକର ବି ଲସ୍ ଅଛେ, ଆମର ବି ଲସ୍ ଅଛେ। ଆର୍ ମୁଇଁ ତ କହୁଛେ, ମୁଇଁ ଯେନ୍କେ ପ୍ରୋଗ୍ରାମ ଯିମି, ସେନ୍କେ ବର୍ଷା ହେଲେ ବି ଅଧା ପେମେଣ୍ଟ ଆନବାରଟା ସରିଛେ। ହଁ। ଏତେ ହଇରାଣ ହେଇକରି ମୁଇଁ ତାହାକୁ ମୁଇଁ ଆଘ କହେସି, ଆଜ୍ଞା, ବର୍ଷା ପାଗ ହଉଛେ, କେନ୍ତା କର୍ମା, ପ୍ରୋଗ୍ରାମ ଯିମୁ କି କାଣା? ଆଘ ଚେତାବନା ଦେସି। ନାଇଁ ଆଜ୍ଞା, ଅଧା ଅଛନ୍, ନାଇଁ ଆଜ୍ଞା, ଆସୁନ୍, କିଛି ଅସୁବିଧା ନାଇଁ ହୁଏ। ଠିକ୍ ଅଛେ, ଦେଖୁନ୍ ଆଜ୍ଞା, ଅଧା ପଇସା ମତେ ଦେବେ, ନାଇଁ ହେଲେ ନାଇଁ ଯାଏ। ହଁ, ଆସୁନ୍। ତାଙ୍କର୍ ରାଜିରେ ମୁଇଁ ଯିମି। ଆମକୁ ନାଇଁ ହେଲେ ମନା କରବାଟା ସୁନିଶ୍ଚିତ। କେନ୍ ମାସରେ ଆପଣଙ୍କର ପ୍ରୋଗ୍ରାମଟା କେତେ କେତେ ଚଲସି? ଗଣେଶ ପୂଜାରୁ। ଗଣେଶ ପୂଜାରୁ। ଗଣେଶ ପୂଜାରୁ ସିଧା ଗଲା ଅଷାଢ଼ ତକ୍ ପ୍ରୋଗ୍ରାମ ଚାଲବା। ମଝିରେ ମଝିରେ ହେନ୍ତା ଫେକାସ ରହେସି। ବର୍ଷକ କେତେଟା ପ୍ରୋଗ୍ରାମ ହଉଥିବା ଆପଣଙ୍କର? ହାରାହାରି ଗଲା ବର୍ଷ ମୋର୍ 250 ପ୍ରୋଗ୍ରାମ ହେଇଥିଲା। 250? ଗଲା ବର୍ଷ 250 ପ୍ରୋଗ୍ରାମ ଉପରେ ସେ ହେଇଥିବା, କମ୍ ନାଇଁ। କେନ୍ ଡିଷ୍ଟ୍ରିକ୍ଟକେ ଆପଣ ବେଶୀ ପ୍ରୋଗ୍ରାମ ଯାଏସନ୍? ଦେଖୁନ୍, ସବୁ ଡିଷ୍ଟ୍ରିକ୍ଟକେ ଯାଉଛେ ଆମେ ପ୍ରୋଗ୍ରାମ, ବାକି ଟିଲାଗଡ଼ରେ ଯାଉଁ। ସେଟା ସେ ଏରିଆ ହଉଛେ ମୋର୍ ଫେଭରେଟ୍। ଫେଭରେଟ୍। ଘରେ ଘରେ ପୁରା ପୁରା ପ୍ରୋଗ୍ରାମ କରସି। ହଁ, ହଁ। ଯେତେବେଳେ କି ଆମେ ଯଶୋବନ୍ତ ପହେଲା ଯେନ୍ ଆସିଥିଲେ, ହଁ, ହଁ। ତାର୍ ଆର ବର୍ଷ ଆମେ କ୍ୟାସେଟ୍ କନୁ, ବିପିନ ଗୁରୁଙ୍କର ଗୀତ ଆନିକରି। ଯେତେବେଳେ କ୍ୟାସେଟ୍ କନୁ, ସେଇ ବର୍ଷେ ଆମେ ପୁରା 300କେ 300 ପ୍ରୋଗ୍ରାମ କରିଛୁ। 360 ଦିନକେ 60 ଦିନ ଛାଡ଼ି ଦିଅ, 300 ପ୍ରୋଗ୍ରାମ କରିଛୁ। ଯଶବନ୍ତ ଆଇଲେ ତାର ଆର ବର୍ଷ। ଯଦି କଣ୍ଟିନ୍ୟୁ ଡଣ୍ଡ ଥିବା ବେଲେ କେନ୍ତା ହିସାବେ ମେଣ୍ଟେନ କରସନ୍? ଝୁମରା ତ ରେସ୍ ଲାଗୁଥିବା। ଲାଗ୍ସି। ହଁ। ବାକି ଟେନସନ ବି ଅଛେ ଗୁଟେ। ଟେନସନ ଯଦି ଯିବା ବେଲେ ଝୁମରା ବି ନି ଲାଗେ। ହଁ, ହଁ। ତା ପଛେ ଏନ୍ତା ପ୍ରୋଗ୍ରାମ ହେଇଗଲା ଯେ ଲୋଚନ ମାମା ଥିଲେ ଢୁଲିଆ, ଯେନ୍ଟା କି ତାକର ହାତେ ଟଙ୍କା ଯଦି ଥୁଇଦେଲେ ଗଲି ଯା ପୁରା ଇନେ। ହାତେ? ହାତେ। ପିଟି ପିଟି। ପିଟି ପିଟି। ହଁ। ଆର୍ ପୁରା ଦୁମ୍ ହେଇତା, ତଥାପି ବି କରୁଥେ। ଭାବ, କଣ୍ଟିନ୍ୟୁ ଆମେ 3 ମାସ ପ୍ରୋଗ୍ରାମ କରୁଛୁ 90 ରାତ। କଣ୍ଟିନ୍ୟୁ, ଦିନେ ବି ନି ଥାକି, ଘରକେ ଦିନେ ବି ନି ଆସି। କଣ୍ଟିନ୍ୟୁ 90 ରାତ। ଡଣ୍ଡରେ ଢୁଲିଆର ଭୂମିକାଟା ଗୁରୁତ୍ୱ ଥିସି। ଷ୍ଟାର୍ଟିଂ ରୁ ଏଣ୍ଡ ତକ୍ ସେ ଠିଆ ଉଠି କରି ପିଟବା ପୁରା ସକାଳ ପୁଆ ତକ୍। ହଁ। ଦ୍ୱିତୀୟ ଆଇଲେ ଘଣ୍ଟେ ପ୍ରୋଗ୍ରାମ କରବେ, ସେମାନେ ତାକର ପେଣ୍ଡାଲ କେ ପଲେଇ ଯିବେ। ଫେର୍ ଆଇବେ ହେନ୍ତା ହେନ୍ତା କରି, ବାକି ଯେନ୍ ଆମର ଢୁଲିଆ ଥିବେ, କଣ୍ଟିନ୍ୟୁ ଠିଆ ଉଠି କରି ପିଟୁଥିବେ। ତାର କାମ ନା ଆର୍ କାଣା? ମେରଖୁଟ ପରେ ସେଟା ରହେଲା। ହଁ। ଢୁଲିଆ ରହେଲା ମେରଖୁଟ। ହଁ। ଢୁଲିଆ ଯଦି ମେନ୍ ନି ରହେଲା। ଭଲସେ ଯଦି କଥାବାର୍ତ୍ତା ନି କହେଲା, ବେଲେ ଭଲ୍ ନି ଲାଗେ ଦେଖବାର୍ ଲାଗି। ଦର୍ଶକ ବି ଭଲ୍ ନି ଲାଗେ, ହଁ। ଆର୍ କଳାକାର ବି ଆର୍ ଭଲ୍ ନି ଲାଗେ ତାହାକେ, ହଁ, ହଁ। ପ୍ରୋଗ୍ରାମ କରବାର୍ ଲାଗି। ଆଉ ବହୁତ ଭଲ୍ ଲାଗୁଛେ ଆଜି ଆପଣଙ୍କର ସାଙ୍ଗେ କଥାବାର୍ତ୍ତା ହେଇକରି। ଆପଣଙ୍କର ମୁହଁନୁ ଆମର ଯେତେ ବି ଦର୍ଶକ ଅଛନ୍, ଗୀତ ପଦେ ଶୁନବାର୍ ଲାଗି ଚାହୁଁଥିବେ। ମାନେ କୃଷ୍ଣ ଭୂମିକାରେ ଆପଣ ଯେହେତୁ ଅଭିନୟ କରୁଛନ୍, ଯେନ୍ ଗୀତ ଆପଣଙ୍କୁ ଭଲ୍ ଲାଗ୍ସି, ସେ ଗୀତ ଟିକେ ଗାଇଦେବେ। ଠିକ୍ ଅଛେ, ଗାଏମା ଦର୍ଶକ ବନ୍ଧୁ ମାନଙ୍କୁ। ଯେନ୍ଟା କି ପୁରୁଣା ଗୀତ ମାନେ, ଯେନ୍ ଆମର କ୍ୟାସେଟ୍ ଯେନ୍ ମାର୍କେଟ ଥିଲା, ହଁ, ହଁ। ବିପିନ ଗୁରୁଙ୍କର ଲେଖା। ହଁ, ହଁ। ଭକ୍ତ ଜନ ପ୍ରାଣ ହିତେ ଏ ମୋଟ ଜନମ ମର୍ତ୍ତେ ରେ ମା, ଜନମ ମର୍ତ୍ତେ, ଜନମ ମର୍ତ୍ତେ। ଭକ୍ତ ଜନ ପ୍ରାଣ ହିତେ ଭକତି ଭାବରେ ଅର୍ଜୁନ ବାନ୍ଧିଲା, ଭକତି ଭାବରେ ଅର୍ଜୁନ ବାନ୍ଧିଲା। ମୁଇଁ ତରେ ସାରଥି ହେଲି ତା ରଥେ, ମୁଇଁ ତରେ ସାରଥି ହେଲି ତା ରଥେ। ଭକ୍ତ ଜନ ପ୍ରାଣ ହିତେ। ଏଟା ହଉଛେ ଆମର ପୁରୁଣା ଗୀତ ମାନେ। ଆପଣଙ୍କର ଭଏସ ଯେନ୍ ଅଛେ, ଆଜ୍ଞା। କହିପାରମା ଆମେ ଗଡ ଗିଫ୍ଟ ଏ। ମାନେ ସମସ୍ତଙ୍କୁ ଇ ଭଏସ ନି ମିଲେ। ହଁ, ନାଇଁ ମିଲେ। ଏବେ ବି ଭଏସ ଟିକେ କ୍ରେଜ ହେଇ ଆସଲାନ, କାନ୍ତା ବେଲେ କଣ୍ଟିନ୍ୟୁ ପ୍ରୋଗ୍ରାମ ର ଲାଗି। ହଁ। ଆରୁ ଏ ଘରେ ବସିଛୁ, ମାନେ ପ୍ରୋଗ୍ରାମ ନାଇଁ ଯିବା। ଇ ଟିଟଲାଗଡ଼ ପ୍ରୋଗ୍ରାମ ଥିଲେ ତ ମୋର ଭଏସ ପୁରା ବସିଗଲା। ତାର ଆରକ ଦିନ ଯଦି ପ୍ରୋଗ୍ରାମ ଥିଲା ତାହେଲେ ଭଏସ ନି ବସିଥିତା। ହେ ଭଏସ ଆରକ ଦିନେ ଫିଟି ଗଲା ମୋର୍। ହଁ, ହଁ। ହେତକେ କଣ୍ଟିନ୍ୟୁ ଚାଲବା, ଗୁଟେ ଦିନ ଭଏସ ବସସି ପହେଲା ପ୍ରୋଗ୍ରାମ। ଆପଣ ସମ୍ବଲପୁରୀ ଗୀତ ବି ଗାଇଛନ୍। କେତେଟା ସମ୍ବଲପୁରୀ ଗୀତ ଗାଇଛନ୍? ହାରାହାରି 10-12ଟା ଖଣ୍ଡେ ହେଇଯିବା। 10-12ଟା ହେଇଯିବା। ମୋର୍ ପହେଲା ପ୍ରୋଗ୍ରାମ ଥିଲା, ମୋର୍ ପହେଲା କ୍ୟାସେଟ ଥିଲା ଆରତି ଦିଦି ସାଙ୍ଗେ। ହଁ, ହଁ। ସାଥିରେ। ହଁ, ହଁ। ଏ ସାର୍ଥକ ଷ୍ଟୁଡିଓ ସେଟା ଥିଲା। ହଁ, ହଁ। ସାର୍ଥକ ଷ୍ଟୁଡିଓରେ ସାଥିରେ। ଆଉ ସେଟା ମୁଇଁ ବହୁତ କଷ୍ଟ କରି ଟଙ୍କା 6000 ଠୁଲାନି। ନିଜେ ପଇସା ଦେଇକରି ଗାନି? ହଁ, ନିଜେ ପଇସା ଦେଇକରି ଗାନି। ଆର୍ ବହୁତ କଷ୍ଟ କନି ସେଟା। ହଁ, ହଁ। ଯେ ସେ 6000 ଟଙ୍କା ଏତେ କଷ୍ଟ କରି ମୁଇଁ ଆନିଛେ ଯେ, ସେଟା କହିବି ନାଇଁ ଯୁଗେ। ମୋର୍ ଯେତ୍କି ତାର୍ ମାନେ ମୋର୍ ମନ ଥୋ ସମ୍ବଲପୁରୀ ଗୀତ। ହଁ, ହଁ। ସେ ଗୀତ ଥିଲା, ଆରେ ସାଥିଆ ରେ, ସାଥିରେ ତୋର୍ ବିନା ଜି ନାଇଁ ପାରେନ। ଏତେ ରହେଲୁ ଦୂରେ, ରହି ନାଇଁ ପାରେ ମୁଇଁ। ଏନ୍ତା ତାର୍ ମାନେ ସେ ସଙ୍ଗ ଥିଲା। ସେଟା ଫିମେଲ ଭଏସ ଅଛେ। ସେ ଯେନ୍ ରହେଲୁ ଦୂରେ, ସେଟା ମନେ ବି ନାଇନ। ହଁ, ହଁ। ସେଟା କ୍ୟାସେଟ ଥିଲା। ୟୁଟ୍ୟୁବ ନାଇଁ ଥାଏ। କ୍ୟାସେଟ ଟାଇମ ରୁ ଏକା ଆପଣ ଗୀତ ଗାଇଛନ୍? ସେଟା ଗୁଗୁଲରେ ସର୍ଚ୍ଚ ମାରିଲେ ଯାଏ ଆମେ ଡାଉନଲୋଡ କରିପାରୁ। ଆପଣ ଆଉ ଗୁଟେ ଗୀତ ଗାଇଛନ୍, ଅଟୋ ବାଲା। ମୁଇଁ କାଲିଆ ଅଟୋ ବାଲା। ସେ ଗୀତ ମତେ ବହୁତ ଭଲ ଲାଗ୍ସି। ଆଉ ମୁଇଁ ଭାବିଥିଲି ଯେ ଯେବେ ଯିମି, ହଁ। ମାନେ ଇ ଗାନାଟା ଶୁନମି ଆଉ ଆସିମି। ସେ ଗାନା ଟିକେ ଗାଇତେ। ସେ ଗାନା। ଆଉ ସେଥିରୁ କଥା କହି ଦଉଛେଁ। ହଁ। ମୁଇଁ କାଲିଆ ଅଟୋ ବାଲା। ହଁ। ଡଣ୍ଡ ତ ହେତ୍କି ନାଇଁ ଥାଏ, ଯେଥିରେ କି ମୁଇଁ ଗୀତ ଗାଉଥିଲି। ଗୀତ ଗାଉଥିଲି। ହେତ୍କି ଡଣ୍ଡ ଲାଇନ୍ ଟିକେ ପୁରା କମ୍ ଥିଲା। ଗୀତ ଗାବାର ଲାଗି ଆପଣଙ୍କୁ ଭଲ ଲାଗୁଥିଲା? ମୁଇଁ ଅଟୋଟେ ଆନିଥିନି। ହେଲା। ଆର୍ ଅଟୋ ଧରିକିରି ମୁଇଁ ତରଭା ଫେର୍ ଦିନ ଯାଏ, ହଁ, ହଁ। ଷ୍ଟେସନ କେ। ହଁ। ସିଆଡୁ ଆଇଲା ଗୀତ ଗାଇତେ ଆସେ। ଗୀତ ଗାଉନ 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 ଅଟୋ ବାଲା ଗୀତ ବନେଇ ହେଇଗଲା। ଗୀତ କିଏ ଲେଖିଥିଲା? ଗୀତ ମୋର୍ ଲେଖା। ନିଜେ ଲେଖିଥିଲେ? ମୋର୍ ଲେଖା। ବୋଇଲେ ଗୀତ ଗାଉନ ଗାଉନ ପୁରା ସେ ଗୀତ ଲେଖି ହେଇଗଲା। ହଁ, ହଁ। ହେତେ ଲେଖ୍ସି ହୁଏନି। ହଁ। ଗୀତ ସଙ୍ଗ ବାହାର କମା ହୁଏନି। ତାପଛେ କାଲିଆ ଚନ୍ଦନ ଯେନ୍, ହଁ। ସେ ମୁଇଁ କାଲିଆ ଅଟୋ ବାଲା, ହଁ। ତାର୍ ନାଁରେ ହେଟା ଦେଇଛୁଁ, ସେ ପ୍ରଡ୍ୟୁସର। ସେ ଭାଇ ଦାଦା, ସେ ଭାଇ ଆର୍ ମୁଇଁ ବହୁତ ପରିଚିତ। ଆଉ ଆଗରୁ ଯେତେବେଳେ ଡଣ୍ଡ ଲାଇନ୍ କ୍ୟାସେଟ ଦୁନିଆ ଯେତେବେଳେ ଟିକେ ଟିକେ ହେଲା, ଭାଇ ଆରୁ ଆମେ ବହୁତ ପରିଚିତ, ଏବେ ବି ପୁରା ଡିଲିଂରେ ଅଛୁ। ଆଉ ଗୀତଟେ ବନାମା ବୋଇଲେ, ଠିକ୍ ଅଛେ, ବନାମା ଦାଦା, ଯୋଉ ଯିମା। ଗୀତ ମୁଇଁ ବହୁତଟେ ଲେଖିଥିଲି। କେତନି କେତେ ଗୀତ ଲେଖିଥିଲି, ସେ ଗୀତ ମାନେ ହଜିଗଲା। ଆର୍ ଗୀତ ମାନେ ହାରାହାରି ମୋର୍ ବହୁତଟେ ଗୀତ ଲୁକି ଗଲା। ନିଜର ଷ୍ଟୋରିକେ ଏକା ଗୀତ କରିଦେଲେ। ନିଜର ଷ୍ଟୋରିକେ। ହଁ, ହଁ। ନିଜର ଷ୍ଟୋରି ଗୀତ କରିଥିନି। ହଁ। ତାର ପଛେ ହେଟା, ହଁ ଗୋ ମୋର ଅଟୋ ବାଲା, ଧୀରେ ଧୀରେ ଅଟୋ ଚଲା। ତାର ମାନେ ମୁଇଁ ଗୀତ ଗାଡ଼ି ଚଲେଇକିରି ଆଇଲା ବେଲକେ କଲେ। ବୋଲେ ମୁଇଁ ଭାବଲି, ମୁଇଁ ଚଲେଇତେ ଆଇଲା, ମୋର୍ ପଛେ ଗୋଟେ ଲେଡିଜଟେ ବସଲେ ଏନ୍ତା କରି କହେତା। ହଁ। ଇଟା ତାର ମାନେ ଭାବନା ମୋର୍, ମୋର୍ ମୁଡର ରିସିଭ, ତାର ମାନେ ଗୋଟେ ପେସେଣ୍ଟ, ହଁ, ହଁ। ବୋଇଲେ ଗୋଟେ ମୋର୍ ସାଙ୍ଗେ ଗୋଟେ ସବାରିଟେ ବସିଛେ, ହଁ, ହଁ। ଲେଡିଜଟେ। ହଁ। ସେ ମତେ କହୁଛେ ଯେ, ହଁ। ହଏ ଗୋ ମୋର୍ ଅଟୋ ବାଲା, ଧୀରେ ଧୀରେ ଅଟୋ ଚଲା। ହଁ। ତାର ମାନେ ଯେନ୍ ଜାର୍କିନ୍ ପଡି ଯା, ମୁଇଁ ତାର ମାନେ ସେ ଗୀତକେ ପଦକେ ସେନେ ଫେର୍ ଯୁଡ଼ି ଦିଏ। ହଁ। ପୁରା ତାର ମାନେ ଗୋଟେ ଡିଫିକଲ୍ଟ ଲେଖା ଭାବ। ହଁ। ମୁଇଁ ଗୋଟେ ଗୀତକେ ବନେଇଛେ କେନ୍ତା କରି। ହଁ, ହଁ, ହଁ। ହଏ ଗୋ ମୋର୍ ଅଟୋ ବାଲା, ଧୀରେ ଧୀରେ ଅଟୋ ଚଲା। ହାଚକି କାଚକି ହେଉଛେ, ମୋର୍ ଛାତି ହଲି ଯାଉଛେ। ହାଚକି କାଚକି ହେଉଛେ, ମୋର୍ ଛାତି ହଲି ଯାଉଛେ। ଦମ ଧରି ନେଇ ହେଉଛେ ପିଲା। ହଏ ଗୋ ମୋର୍ ଅଟୋ ବାଲା, ଧୀରେ ଧୀରେ ଅଟୋ ଚଲା। ତାରପରେ ଡ୍ରାଇଭର କହେବା। ହଁ, ତାପରେ ପିଲା କହେବା, ମୁଇଁ ତାର ମାନେ ସେନେ ଡ୍ରାଇଭର କହେବା ତାର ମାନେ। ହଁ। ଆଇ ନୂଆ ନୁହେଁ ନନି, ମୁଇଁ ଜୁନା ଡ୍ରାଇଭର, ସୋନପୁର ମୋର୍ ବଲାଙ୍ଗୀର ଅଟି ପହର। ମାନେ ନୂଆ ନୂଆ ସେଠି କାଣା ଡରୁଛୁ? ହଁ, ହଁ, ହଁ। ଷ୍ଟୋରିକାଲଟା ତାର ମାନେ, ହଁ। ଦିଆ ହେଇଛେ ପୁରା ଫୁଲ ଷ୍ଟୋରିକାଲ। ତାର ମାନେ ମୋର୍ ନିଜର ଲାଇଫକେ ନେଇକି ସେ ଷ୍ଟୋରିକାଲଟେ ବନେଇକିରି ସେ। ନୂଆ ନୁହେଁ ନନି, ମୁଇଁ ଜୁନା ଡ୍ରାଇଭର, ସୋନପୁର ମୋର୍ ବଲାଙ୍ଗୀର ଅଟି ପହର। ଏ ତୋତେ ଚାଟି ନଗା ରଙ୍ଗେଇ ନେମି ସୁନ୍ଦି ଦି ଲେଲା, ହାୟ ରେ ଲେଲା, ଏ ହେ ଲେଲା। ଆରେ ମୁଇଁ କାଲିଆ ଅଟୋ ବାଲା, ଚାଟି ରଙ୍ଗା ରଙ୍ଗେଇ ନେମି ରେ ନବ ଛଏଲା। ତାର ମାନେ ଏନ୍ତା ଜର୍ଣ୍ଣି ସେଟା ଥିଲା, ଆରୁ ଲେଖା ବି ମୋର୍ ଏକା ଥିଲା। ବହୁତ ଭଲ ଲାଗୁଛେ ଆପଣଙ୍କର ଗୀତ। ଯେହେତୁ ଆପଣ ସମ୍ବଲପୁରୀ ଗୀତ ବି ଗାଉଥିଲେ, ମୁଇଁ ଆପଣଙ୍କୁ ଗୋଟେ ପ୍ରଶ୍ନ ପଚରାମି ଏବେ। ସମ୍ବଲପୁରୀ ଇଣ୍ଡଷ୍ଟ୍ରିରେ ଯେତେ ବି ସିଙ୍ଗର ଅଛନ୍, କାହାକେ ଆପଣଙ୍କୁ ଭଲ ଲାଗ୍ସି? ମୁଇଁ ତ ଫଲୋ କରସି ମାନେ, ସେଟା ହଉଛେ କୋଟି ଜୁହାର, ଶାନ୍ତନୁ ଦାଦା। ଶାନ୍ତନୁ ଦାଦା। ସେ ହଉଛନ୍ ସମ୍ବଲପୁରୀ ବାଦଶାହ। ଦେଖ, ଇ ଅଟୋ ବାଲା ବି ତାକୁ ନେଇକିରି ଫଲୋ କରିକିରି ମୁଇଁ ଗୀତ ବନେଇଛେ। ହଁ, ହଁ। ତାକୁ ଗୁଆମି ବୋଲି ଭାବିଥିଲି ମୁଇଁ, ହଁ। ମୋର୍ ପାଖେ ପଇସା ନାଇଁ। ହଁ। ନିଜେ ହେଥିର୍ ଲାଗି ଗାଇଦେଲେ। ନିଜେ ହେଥିର୍ ଲାଗି ନାଇଁ ଗାଏ, ମୁଇଁ ଗାଇ ଦେସି। ହଁ। ତାର ମାନେ ହେତ୍କି ବେଲକେ ଏମଏସ୍ ଷ୍ଟୁଡିଓ ପହେଲା ହେଟା ବନୁଥିଲା। ଏମଏସ୍ ଷ୍ଟୁଡିଓ ଡୁଙ୍ଗରିପାଲି, ହଁ, ହଁ। ହେଟା ପହେଲା ବନୁଥାଏ। ହଁ, ହଁ। ଆଉ ପହେଲା ଗୀତ ହିଟ୍ ଦେଇଥିନି ମୋର୍ ଗୀତ। ସେନେ ସୁଦା ରେକର୍ଡିଙ୍ଗସ୍ ଥିଲେ। ଆପଣ ଯେତେ ବି ଗୀତ ଗାଇଛନ୍, ସବୁ ମିଲିୟନ ମିଲିୟନ ଭ୍ୟୁ ଯାଇଛେ। କେବେ ଭାବିଥିଲେ ଏତେ ଭ୍ୟୁ ଯିବା ବୋଲି? ନାଇଁ, ମୁଇଁ ନାଇଁ ଭାବି। ଅଟୋ ବାଲା ମୁଇଁ ଗାଇ ଦେଇଛେଁ, ଏଟା ଗୋଟେ କାଣା ଚଲବା, ମୁଇଁ ହେଲେ ଶୁନମି ବୋଲିଥିଲି। ମୁଇଁ ଭାବି ନି ଥାଇ ଯେ ଏତେ ପଲେଇ ଯିବା ବୋଲି। ମୁଇଁ ତ ମିଲିୟନ କାଣା ଶୁନି ନି ପାଇଥିଲି। କାଣା କହେବ? ଆପଣ ଯଦି ସଙ୍ଗ ଗାଇଥିତେ ବେଲେ, ହେତେ ଫେମସ ନି ବି ହେଇପାରିଥିତେ। ଆଜି ଡଣ୍ ଜଗତକେ ଆସିଲେ, ଆପଣଙ୍କୁ ପଶ୍ଚିମ ଓଡ଼ିଶାରେ ଘରେ ଘରେ ପରିଚିତ ଅଛନ୍। ସେଟା ତ ଉପର ବାଲା ଲେଖା। ହଁ, ହଁ। ଆଉ ଭଗବାନଙ୍କର ଆଶୀର୍ବାଦ। ଭଗବାନ ଯେନ୍ଟା ଚାହିଁବେ ସେଟା ଏକା। ସେଟା ହେବା। ମୁଇଁ ଯେତେ ବି ହିଟ୍ ସମ୍ବଲପୁରୀ ଗାଇଲେ ବି, ଯଦି ମତେ ସେ ଲାଇନକେ ଭଗବାନ ନେଇ ନେବାର ଅଛେ, ହଁ। ନେଇ ନିଅନ୍ କେତେବେଲେ ବି। ମୋର୍ ତ ଡଣ୍ ଲାଇନକେ ଆସବାର ଅଛେ। ମୁଇଁ ଯେତେ ସମ୍ବଲପୁରୀ ଗୀତ ଗାଇଲେ ହେଲେ କେନେ ଆର ମୋରଟା ହେବା? ନାଇଁ କି, ପୁରା ତାର ମାନେ ଚେଷ୍ଟା ଚାଲିଥିବା। ଚେଷ୍ଟା ଚାଲିଥିବା ମାନେ ଆମେ ହେଲେ ଶୁନମୁ ବୋଲିକିରି ବନେଇ ବୁନା ଦେ ହେଇଛି। ଯେହେତୁ ଆପଣ ୟଙ୍ଗ ଟାଇମରୁ ଏକା ଡଣରେ ଅଭିନୟ କରବାର ଷ୍ଟାର୍ଟ କଲେ, ତ କାଣା ହେସି କି ଯେତ୍କି ବେଲେ ଆମେ ୟଙ୍ଗ ଥିସୁଁ ଆଉ ଡଣ୍ ଲାଇନକେ ଯିମା ବେଲେ, ଆଜିକାଲି ତ ଆପଣ ଜାନିଛନ୍ ଯେ ଡଣରେ ନାଚସି ତାହାକେ କହେସନ୍ ଯେ ଛାଡ ବୋ ହେ ଡଣ୍ ନାଚୁଛେ। ଡଣ୍ ନାଚୁଛେ। ତ ଆପଣ ଯେତ୍କି ବେଲେ ଡଣ୍ ଲାଇନକେ ଆସିଲେ, ୟଙ୍ଗରୁ ଏକା ଆସିଛନ୍, ତ ଆପଣଙ୍କର ସାଙ୍ଗସାଥି, ଗାଁ ଲୋକ୍, ଇଆଡୁ ସିଆଡୁ କାଣା କାଣା କହୁଥିଲେ କି କେନ୍ତା? ଦେଖ, ମୋର୍ ସାଙ୍ଗସାଥି ମାନେ ହେନ୍ତା କିଛି କେହି ନି କହି। ଆର୍ ଡଣୁଆ ହେଇଗଲୁ ଖାଲି ବୋଲସନ୍। ହଁ, ହଁ, ହଁ। ସେତ୍କି ଡଣୁଆ ହେଇଗଲୁ ବୋଲୁଥିଲେ। ହଁ, ହଁ। ହଁ। ଯେତେବେଲେ ମୋର୍ ଚାଲିଥିଲା ଷ୍ଟ୍ରଗଲ, ହଁ, ହଁ। ସେତ୍କି ମତେ ଡଣୁଆ ହେଇଗଲୁ ବୋଲେ, ତାପରେ ଡଣକେ ମତେ ବି ଟିକେ ମାନେ ଖରାପ ଲାଗେ ଯେ ଲୋକ୍ ତାର ମାନେ ଡଣକେ ଟିକେ ଖରାପ ନଜରରେ ଦେଖନ୍। ସେତ୍କି ଲିକେ ଡଣକେ ବୋଲେ ଖରାପ ନଜର ପୁରା ସୁନିଶ୍ଚିତ ଦେଖନ୍। ଏହଦେ ତ ହାଁଡ଼ ସାଲେ ନେଇକି ଡଣ୍ ପାର୍ଟିକେ ବସଉଛନ୍। ହଁ। ଡଣର ତାର ମାନେ ଏତେ ମୂଲ୍ୟ ଏହଦେ। ହଁ। ଆଉ ଡଣଟା ହିଁ ତାର ମାନେ ପଶ୍ଚିମ ଓଡ଼ିଶାରେ ବିହିଲି ଗଲା। ଦେଖ, ସବୁ ଜିନିଷ କରବାର ଆଗରୁ ଡଣକେ ତାର ମାନେ ଲୋକ୍ ପହେଲା ଡଣ୍ ଗୁଟେ କର୍ମା ବୋଲିକିରି ପହେଲା ଫୋନ କରୁଛନ୍। ଡଣରେ ସବୁ ଜିନିଷ ଅଛେ, ଯେ ଦେଖ, ପାଲାର ଗୀତ ପାଏବ, ହଁ। ଅପରାର ଗୀତ ପାଏବ, ସବୁ ଢାଞ୍ଚି ପାଏବ। ତାର ମାନେ ପାଞ୍ଚଟା ପ୍ରକୃତି ଜିନିଷଟା ତାର ମାନେ ଜ୍ଞାନ ବି ପାଏବ। ଜ୍ଞାନ ବି ଅଛେ। ହଁ। ପାଞ୍ଚଟା ସୁର ବି ପାଏବ। ମାଦଲିଆ ନୁ ଗଲା, ବାହାକ ନୁ ନେଇଗଲା, ସିଧା ଗଲା ଆମର କୀର୍ତ୍ତନ ସୁତରୁ ନେଇଗଲେ, ମାନ୍ଦଲ ସୁତରୁ ନେଇଗଲେ, ଯେ କୌଣସି ସବୁ ସୁର ପାଏବ, ନାଟ ସୁର, ଅର୍କେଷ୍ଟ୍ରା ସୁର, ସମ୍ବଲପୁରୀ ସୁର, ସବୁ ସୁର। ତାର ମାନେ ପାଞ୍ଚଟା ଜିନିଷ ମିଶିଛେ। ଯେନ୍ତା ଆମର ପାଞ୍ଚଟା ହାତ, ପାଞ୍ଚଟା ଆଙ୍ଗୁଠ ଅଛେ, ମୁଠା ହେସି। ହେଥିରେ ଡଁଡ଼ ବି ପାଞ୍ଚଟା ଜିନିଷ୍ ମିଶିଛେ। ସେଥିରେ ଡଁଡ଼ଟେ ପହେଲା କରୁଁ ବଲସୁଁ। ଡଁଡ଼ ଲାଇନ୍ କେ ଆଗରୁ ହେତ୍କି ଦେଖୁଥିଲେ ଖରାପ ନଜରେ, ଏବେ ଡଁଡ଼କେ ପୁରା ବହୁତ ବଢ଼ିଆ ଦେଖୁଛନ୍। ସମସ୍ତଙ୍କର ଗୁଟେ ଇଚ୍ଛା ଥିସି, ସବୁ ପିଲା, ଯେତ୍କି ବେଲେ ମୁଇଁ ପଇସା କମାମି, ପହେଲା ତ ଘର୍ ବନାମି, ତାପରେ ଗାଡ଼ି ଘିନ୍ମି, ତାପରେ ଯାହା ନିଜକେ ଭଲ୍ ଲାଗ୍ସି ସେଟା କର୍ମି ବୋଲିକରି। ଆପଣଙ୍କର ପ୍ରୋଗ୍ରାମ ଭଲ୍ ଚାଲିଛେ, ତ ଆପଣ ଯେତ୍କି ବେଲେ ପଇସା କମାବା ଷ୍ଟାର୍ଟ କଲେ, ମାନେ ଆପଣଙ୍କର ଯେତେ ବି ଡ୍ରିମ୍ ଅଛେ, କାଣା କାଣା ପୁରା କଲେ ଟିକେ କହେବେ। ଦେଖୁନ୍, ମୁଇଁ ଯେତେ ଦୁଃଖେ ଥିନି, ହଁ, ହଁ। ହେତେ ଭଗବାନ ମତେ ସୁଖେ ବି ଦେଇଛନ୍। ହଁ, ହଁ। ଏ ଡଁଡ଼ ଲାଇଫ୍‌ରେ ବୋଲିକି ନୁହେଁ ସେ, ଅନେକ ଜିନିଷ୍ ମୋର୍ କାମ୍ ବି ଅଛେ। ଆଉ ଡଁଡ଼ରେ ମୁଇଁ ବହୁତ ପରିଚିତ, ଡଁଡ଼ରେ ବି ବହୁତ ପଇସା କମେଇଛେ। ମୁଇଁ ଡଁଡ଼କେ କେବେ ବି ନାଇଁ ଖରାପ କଥା କହେ କି ଖରାପ କଥା ନାଇଁ ବି ଆସେ। ସେଥିରୁ ମୁଇଁ ପରିଚିତ ଆର୍ ସେଥିରୁ ଉନ୍ନତି ମୁଇଁ। ମୋର୍ ଡଁଡ଼ ଲାଇଫ୍‌ରେ ମୁଇଁ ବହୁତ କରିଛେ। ପ୍ରଥମ କରି ଯେତେବେଳେ ଡଁଡ଼ କନି, ମୁଇଁ ଡଁଡ଼ ପାର୍ଟି କନି, ମୁଇଁ ଗୁଟେ ଗାଡ଼ିଟେ ଆନନି। ହଁ। ପାସିଓ ଗୋଲ୍ଡ। ହଁ, ହଁ। ସେ ଗାଡ଼ିକେ 70,000 ଆନନି। 70। ଗୁଟେ ଗ୍ରୁପଟେ ଉଠେଇକରି। ଆରେ ବାପରେ! ପୁରା ରିଏଲି କଥା ମୁଇଁ କହୁଛେଁ, ଗ୍ରୁପଟେ ଉଠେଇକରି ଆନନି। ହଁ। ସେତ୍କି ଲାଗି ମୋର୍ ଶ୍ୱଶୁର ଫେନ୍ ବହୁତ ଦେହ ଖରାପ ଥିଲା। ହଁ, ହଁ। ଆମେ ପକେଇଥାଉଁ ସିଧା କଟକ। କଟକରେ ପକେଇଥାଉଁ ମୋର୍ ଶ୍ୱଶୁରକେ। କ୍ୟାନ୍ସର ଖରାପ ହେଇଗଲେ। ଯେତେବେଳେ ପକେଇଥିଲୁ ସେ ସମୟକେ ୟା ଡଁଡ଼ ପ୍ରୋଗ୍ରାମ ଯୋଗାଯୋଗ ହଉଛେ, ସେନେ କଟକରେ ମୁଇଁ ଅଛେ। ଏନ୍ତା ଟାଇପ୍ କେ, ଏନ୍ତା ଟାଇମ୍ କେ ତ କଟକରେ ଅଛେ। ଇଆଡ଼େ ଏ ଗାଡ଼ିକେ ପଇସା ଟଙ୍କା 30,000 ଦେଇଛେ, ଆର୍ 40,000 ଦେଲେ ଯାଏ। ଦେଖିଲା କି ସେନେ ମୋର୍ ପଇସା ସରିତେ ଯାଉଛି। ହଁ। ମୋର୍ ମୁଡ୍ ତ ଖରାପ, ହଁ। ଆର୍ ପୁରା ମୁଡ୍ ଖରାପ। ହେତ୍କେ ତାପରେ ମୋର୍ ସଡୁ ମାନେ ପଲେଇ ଗଲେ, ଏନ୍ତା ମୁଇଁ ପଲେଇ ଆଇନି। ପଲେଇ ଆଇନି ଏନ୍ତା ସେ ଗାଡ଼ିକେ ଟଙ୍କା 30,000 ନାଇଁ ଦିଏ, ହେଦେ ନାଇଁ ଦେଇ ପାରେ ବଇନି। ସେ ଆଜ୍ଞା ବି ଦେଲେ ସେ ଗାଡ଼ି। ଆର୍ ସେ ଗାଡ଼ିରେ ଚଲନି 2-3 ବରଷ। ସେ ଗାଡ଼ି ପରେ ପରେ ୱିଙ୍ଗରଟେ ଆନନି। ୱିଙ୍ଗର ବି ଚଲାଲା ମତେ, ୱିଙ୍ଗର ଯେତେ ପ୍ରୋଗ୍ରାମ ଦେଲା। ୱିଙ୍ଗର ତାମାନେ ନାଇଁ କହନ। ହଁ। ୱିଙ୍ଗର ପରେ ଲାଷ୍ଟ କେ ନାଇଁ ଚଲଲା। ହଁ। ଗାଡ଼ି ଚଲେଇ ଚଲେଇ। ଚଲେଇ ଚଲେଇ କରି ପାଇପ୍ ବି ଫାଟି ଯାଏ। କେତେ ରନିଂ ହେଇଥିବା ଯେ ଭାବୁନ୍। କେତେ ରନିଂ? 3 ମାସ ଯଦି କଣ୍ଟିନ୍ୟୁ 90 ରାତ ଯଦି ଗାଡ଼ି ବସବାର ନାଇଁ, ହଁ, ହଁ। ବୋଇଲେ କେନ୍ତା ହେବା ଗାଡ଼ି? ହଁ। ତା ପଛେ ମୋର ଉନ୍ନତି ପଲେଇ ଆଇଲା ଆସ୍ତେ ଆସ୍ତେ। ଗାଡ଼ି ୱିଙ୍ଗରଟେ ବି ଅଛେ, କ୍ଲୋଜରଟେ ବି ନୂଆ ଆନନି। ମୋର୍ ଲାଇଫର କଥା କହୁଛେ। କାର ବି ଗୁଟେ ଆନନି। ହଁ। ତା ପଛେ ମୋର୍ ଲାଇଫରେ ବୁଲେଟ ବି ଆନନି। ହଁ। ତାମାନେ ଘର ଟିକେ ବି ପୁରା ଆରାମ ସେ ବନାନି। ହଁ। ମୋର୍ ଲାଇଫର କଥା କହୁଛେ, ଯେତେ ମୁଇଁ କଷ୍ଟ ପାଇଥିନି, ସେତେ ଭଗବାନ ମତେ ସୁଖ ବି ଦେଇଛନ୍। ଆପଣ ଷ୍ଟାର୍ଟିଂରୁ ଷ୍ଟ୍ରଗଲ କରିଥିଲେ ବୋଲିକରି ଆଜି ସକ୍ସେସ୍। ଷ୍ଟାର୍ଟିଂରୁ ସାର୍, ଷ୍ଟାର୍ଟିଂରୁ ମୁଇଁ ପୁରା ବହୁତ ଦୁଃଖେ ଥିନି, ବହୁତ ଗରିବ ବି ଥିନୁ ଆମେ। ଆରୁ ଏବେ ବି ଗରିବ ଅଛୁଁ ତାହେଲେ, ଆମେ ବି କିଛି ନାଇଁ ସେ, ଆମେ କିଛି ବି ନୁହେଁ ସେ, ଭଗବାନଙ୍କର ଦେଲା ଭିକ୍ ଆମେ ଖାଉଛୁ। ହଁ। ଆର୍ ଆମେ କିଛି ବି ନି କରବାର୍, ଏବେ ବି ଗରିବ ଅଛୁଁ ତାହେଲେ। ଆଜି ବହୁତ ଭଲ ଲାଗଲା ଆପଣଙ୍କର ସାଙ୍ଗେ କଥାବାର୍ତ୍ତା ହେଇକରି, ଆପଣଙ୍କୁ ବହୁତ ବହୁତ ଧନ୍ୟବାଦ। ଆଜ୍ଞା। ଆପଣଙ୍କର ଟାଇମ କାଢିକରି ଆମକୁ ଟିକେ ଦେଇଥିବାର ଲାଗି। ଯେତେ ବି ଆମର ଦର୍ଶକ ଅଛନ୍, ଆମର ଚ୍ୟାନେଲ କେ ଟିକେ ସବସ୍କ୍ରାଇବ କରିଦେବାର ଲାଗି କହେବେ। ଠିକ୍ ଅଛେ, ଦର୍ଶକ ବନ୍ଧୁ ମାନଙ୍କୁ ସମସ୍ତଙ୍କୁ ମୋର ଜୁହାର। ଆଉ କେନ୍ ଚ୍ୟାନେଲ? ବରୁଣ ବ୍ଲଗ୍ସ। ସମସ୍ତଙ୍କୁ ଦର୍ଶକ ବନ୍ଧୁ ମାନଙ୍କୁ ଜୁହାର। ବରୁଣ ବ୍ଲଗ୍ସ ଇ ଚ୍ୟାନେଲ କେ ସବସ୍କ୍ରାଇବ, ଲାଇକ୍, ସେୟାର କରବେ ଆଉ ଢେର ସାରା ପ୍ୟାର ଦେବେ। ଆରୁ ସମସ୍ତଙ୍କୁ ମୋର ରିକ୍ୱେଷ୍ଟ ରହେଲା, ସବସ୍କ୍ରାଇବଟା ନାଇଁ ଭୁଲବେ। ଆଉ ବରୁଣ ଭାଇକେ ବି ଚିହ୍ନୁନ୍, ସେ ବଡ଼ା ଲୋକ ନିକେ ଯାଇକି ଇଣ୍ଟରଭ୍ୟୁ ପୁରା କାଢି କାଢି ନେଇ ଯାଉଛେ। ଆଉ ବହୁତ ଭଲ ଲାଗଲା, ଆପଣଙ୍କର ଆଶୀର୍ବାଦଟା ଆମର ଉପରେ ଥାଉ, ଆମର ଚ୍ୟାନେଲ ବି ନାଇଁ, ମୋର ଆଶୀର୍ବାଦ ନୁହେଁ, ସେ ଭଗବାନଙ୍କର ଆଶୀର୍ବାଦ, ମା ସୁରେଶ୍ୱରୀ ଦକ୍ଷିଣକାଳୀଙ୍କର ଆଶୀର୍ବାଦ। ଆଶା କରୁଛେଁ ପୋଡକାଷ୍ଟ ଭଲ ଲାଗିଥିବା। ଯଦି ଭଲ ଲାଗିଥିବା ବେଲେ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ କରିଦେବେ। ନେକ୍ସଟ ପୋଡକାଷ୍ଟ କାହାର ସାଙ୍ଗେ କର୍ମା, ଆପଣ ମାନେ କମେଣ୍ଟ କରବେ ଆଉ ବତାବେ। ଏତ୍କି କହିକରି ରହୁଛୁ, ଜୁହାର।